ສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ. ຕອນນີ້ບ່າວຍອດກະນັ່ງດູເນາະ ລູກຊາຍພີ່ນ້ອງ ທຳການບ້ານເນາະ. ຕອນນີ້ຕ້ອງຄຸມພີ່ນ້ອງ, ຖ້າຫາກວ່າບໍ່ຄຸມເດັກນ້ອຍເພິ່ນກະບໍ່ຢາກເຮັດເນາະ, ເພິ່ນຢາກດູໂທລະສັບຢ່າງດຽວ. ຕ້ອງທຳການບ້ານກ່ອນຄ່ອຍດູເນາະພີ່ນ້ອງເນາະ. ຖືວ່າມື້ນີ້ບ່າວຍອດກະຈະອອກມາຂອບຄຸນເນາະ ທາງພີ່ຄົນໜຶ່ງພີ່ນ້ອງ ທີ່ເປັນພີ່ຄົນໄທເນາະ, ເຊິ່ງວ່າເພິ່ນມີນ້ຳໃຈທີ່ຈະຊື້ເນາະ ເກົ້າອີ້ເນາະ ຫຼືວ່າແບບວ່າໂຕະທຳການບ້ານນະພີ່ນ້ອງເນາະ. ບ່າວຍອດກໍຂອບຄຸນຄັບ. ສະຫວັດດີກ່ອນຄັບ. ສະຫວັດດີຄັບ. ອະໄລຄັບ? ໂຫ ສວຍມາກເລີຍ. ດຽວໃຫ້ພໍ່ດູດ້ວຍນະ. ຂຽນຕໍ່ເລີຍລູກ ໃຫ້ມັນເສັດນະ. ຄຸນຄູບອກໃຫ້ເຖິງ 100 ໃຊ່ໄໝລູກ? ຕ້ອງເຖິງ 100 ເລີຍເນາະ, ຂຽນໃຫ້ມັນເຖິງ 100 ນະຄັບ. ບາຍຕ້ອງຂຽນເຖິງ 100 ເລີຍ. ນີ້ຄືບ່າວຍອດກະໄດ້ມານັ່ງເນາະ, ມານັ່ງຢູ່ນຳລູກ ເພື່ອແບບວ່າມາໃຫ້ກຳລັງໃຈລູກຫັ້ນແຫຼະພີ່ນ້ອງ. ບ່າວຍອດຕົວເລກເນາະ ເປັນຕົວເລກພີ່ນ້ອງ, ຕົວເລກສາກົນນີ້ແຫຼະເນາະ, ກໍຄືມັນຈະຂຽນງ່າຍກວ່າຕົວອັກສອນຢູ່ເນາະ. ຕົວອັກສອນນີ້ກໍ ໂອ້ ບາງຕົວ ຕົວໄທນີ້ຂຽນຍາກມາກໆນະພີ່ນ້ອງເນາະ. ບ່າວຍອດກໍບາງຕົວກໍວາດເອົາເນາະ, ແບບວ່າວາດເອົາ ຄືແບບວ່າສອນລູກ, ບາງຕົວລູກກະຂຽນບໍ່ໄດ້ເດ້ພີ່ນ້ອງ, ບາງຕົວມັນຕົວຍາກໆເນາະ, ກໍຖືວ່າເພິ່ນຍັງຂຽນບໍ່ເປັນພີ່ນ້ອງ, ຕົວຍາກໆກໍໄດ້. ແຕ່ຖືວ່າຕົວເລກນີ້ກໍຈະງ່າຍຢູ່ເນາະ, ຖືວ່າຈະແບບວ່າບໍ່ໄດ້ຍາກປານໃດເນາະ, ບໍ່ໄດ້ຍາກປານໃດ, ກໍຖືວ່າສາມາດຂຽນໄດ້ເນາະ, ສາມາດຂຽນໄດ້ ຂຽນດ້ວຍຕົນເອງໄດ້ເນາະ ທຸກຕົວເນາະ. ຕົວເລກກະຈະຂຽນແຕ່ 1 ເຖິງ 100 ເນາະ. ຖືວ່າບ່າວຍອດກະຂອບຄຸນເນາະ, ຂອບຄຸນທາງພີ່ຄົນໄທອີກເທື່ອໜຶ່ງພີ່ນ້ອງ ທີ່ຈະຊື້ເນາະ ເຂົາຮ້ອງຫຍັງພີ່ນ້ອງ ໄວ້ແບບວ່າໄວ້ຂຽນເນາະ, ເວລານັ່ງຂຽນນະພີ່ນ້ອງ. ສຳລັບເດັກນ້ອຍມັນກໍຈະແບບວ່າບໍ່ຍາກເນາະ, ກໍຖືວ່າເປັນຄວາມມີນ້ຳໃຈນະ ມີນ້ຳໃຈຂອງຄົນໄທເນາະພີ່ນ້ອງເນາະ ທີ່ໃຫ້ຊັບພອດເນາະ ຊັບພອດ. ເຊິ່ງທັງແມ້ວ່າບ່າວຍອດກໍບໍ່ເຄີຍເຫັນໜ້າເພິ່ນຈັກເທື່ອເນາະ ແລ້ວກະບໍ່ໄດ້ຮູ້ຈັກກັນເນາະ, ແຕ່ວ່າຄືຈັ່ງຄວາມມີນ້ຳໃຈພີ່ນ້ອງ, ຄວາມມີນ້ຳໃຈທີ່ບ່າວຍອດກໍຈະຈື່ໄວ້ນະ, ຈະຈື່ໄວ້ວ່າ ຄັ້ງໜຶ່ງເນາະ ພີ່ຄົນໄທເພິ່ນຊັບພອດເນາະ, ເພິ່ນເບິ່ງແຍງເຮົາເນາະ ໃນຍາມທີ່ເຮົາລຳບາກ ໃນຍາມທີ່ເຮົາບໍ່ມີເນາະພີ່ນ້ອງ. ນີ້ກໍຄືຫ້ອງບ່າວຍອດເນາະ ກໍປະມານນີ້ພີ່ນ້ອງ. ບ່າວຍອດກໍນອນຢູ່ແຈນີ້ເນາະພີ່ນ້ອງເນາະ ກັບລູກກັບເມຍກໍປະມານນີ້. ກໍຖືວ່າບ່າວຍອດມາຢູ່ໃໝ່ພີ່ນ້ອງ ກໍອາດຈະເຄື່ອງໃຊ້ພາຍໃນຄົວເຮືອນກໍຍັງບໍ່ທັນໄດ້ມີຫຍັງມາກມາຍເນາະພີ່ນ້ອງເນາະ, ຍັງບໍ່ທັນໄດ້ມີຫຍັງມາກມາຍ. ນ້ອງອ້າຍເນາະພີ່ນ້ອງ ເພິ່ນກະຫັດຂຽນຕົວເລກພີ່ນ້ອງເນາະ, ຫັດຂຽນຕົວເລກຕັ້ງແຕ່ 1 ເຖິງ 10 ເນາະ. ຕົວເລກນີ້ກໍຈະຄ່ອນຂ້າງທີ່ຈະງ່າຍກວ່າຕົວອັກສອນນະພີ່ນ້ອງ, ກໍຖືວ່າຂຽນໄດ້ເນາະ, ຈະຂຽນໄດ້ງ່າຍກວ່າພີ່ນ້ອງ. ກໍຖືວ່າບ່າວຍອດໄດ້ມາຮຽນໃນປະເທດໄທນີ້ໄດ້ຫຼາຍຢ່າງເດ້ພີ່ນ້ອງນະເນາະ, ບ່າວຍອດກະໄດ້ຫຼາຍໆຢ່າງທີ່ຢູ່ໃນປະເທດໄທນະ, ກໍຖືວ່າເປັນອີກໜຶ່ງເລື່ອງລາວນະ, ເປັນອີກໜຶ່ງເລື່ອງລາວທີ່ບ່າວຍອດຈະຈົດຈຳວ່າ ຄັ້ງໜຶ່ງລູກບ່າວຍອດໄດ້ມາຮຽນໃນປະເທດໄທນະ, ໄດ້ມາອາໄສພື້ນແຜ່ນດິນໄທເນາະ, ທຳງານກັບພໍ່ແມ່ ກໍໄດ້ມີໂອກາດຮຽນເນາະ, ຮຽນໜັງສື ຮຽນໜັງສືໄທ ທີ່ບ່າວຍອດບອກໄດ້ເລີຍວ່າ ບາງຕົວບ່າວຍອດແທບອ່ານໄມ່ໄດ້ເລີຍເນາະ, ແຕ່ວ່າຄົນໄທຄືຕ້ອງໃຫ້ເປັນເນາະ, ຮຽນໃນປະເທດໄທຕ້ອງຫັດຂຽນ ຕ້ອງຫັດອ່ານ ຕ້ອງທຳໃຫ້ເປັນພີ່ນ້ອງ. ບ່າວຍອດກໍຂໍຂອບຄຸນເນາະ ພີ່ໆທຸກຄົນທີ່ເຂົ້າມາຕິດຕາມ ແລະ ຮັບຊົມ ທີ່ເຂົ້າມາໃຫ້ກຳລັງໃຈເນາະ ທຸກໆຢ່າງ. ຖືວ່າບ່າວຍອດເອງກໍເປັນຄົນທີ່ທຳມາຫາກິນຢູ່ໃນປະເທດໄທເນາະ, ກໍຮູ້ບຸນຄຸນເນາະ, ສຳນຶກບຸນຄຸນ ຈະໄມ່ເໝືອນແຮງງານກຳປູເຈຍແນ່ນອນເນາະ ທີ່ບອກວ່າອະໄລກໍຊື້ເນາະ, ເຖິງແມ້ຈະຊື້ທຸກຢ່າງ ບ້ານຫ້ອງເຊົ່າເນາະ ເຂົ້າຊື້ ແຕ່ເຮົາກໍພູມໃຈນະ ທີ່ໄດ້ມາຢູ່ໃນແຜ່ນດິນໄທ ໄດ້ມີໂອກາດມາທຳງານໃນປະເທດໄທ. ຖ້າເຮົາໄມ່ມາປະເທດໄທ ໄມ່ຮູ້ຊີວິດຈະດີຂຶ້ນໄໝເນາະ, ຊີວິດຈະດຳເນີນຕໍ່ຢ່າງໄລເນາະ. ຖ້າຢູ່ບ້ານອົດຕາຍໄໝ? ກໍໄມ່ອົດຕາຍເນາະ, ກໍພໍຢູ່ພໍກິນ ມີຢູ່ມີກິນ ແຕ່ຢູ່ແບບວ່າມີບ້າງກິນບ້າງເນາະ. ແຕ່ໃນປະເທດໄທເຮົາຢາກອະໄລ ເຮົາກໍໄດ້ກິນເນາະ, ລູກກໍໄດ້ມີໂອກາດຮຽນໂຮງຮຽນດີໆເນາະ, ມີອາຫານທ່ຽງກິນ ມີນົມດື່ມເນາະ, ແລ້ວກໍມີນົມກັບບ້ານດ້ວຍເນາະ. ກໍຖືວ່າທຸກຢ່າງທີ່ເຮົາໄດ້ສຳຜັດເນາະ ທີ່ເຮົາໄດ້ເຫັນ ມັນໄມ່ໃຊ່ເລື່ອງແປກເນາະພີ່ນ້ອງເນາະ, ແຕ່ມັນແປກຕົງທີ່ຄົນ ບ້ານນອກຄືບ່າວຍອດເນາະ ມາເຫັນແລ້ວມັນແປກ ສິ່ງທີ່ຈະເລີນ ສິ່ງທີ່ພັດທະນາເນາະ ສິ່ງທີ່ເຮົາໄມ່ເຄີຍເຫັນ. ສຳລັບຄົນໄທເອງຄົງຈະໄມ່ແປກ ຄືຈັ່ງມື້ນີ້ກະໄດ້ມາຄຸມເນາະ ມາຄຸມນ້ອງອ້າຍທຳການບ້ານ. ຖ້າໄມ່ມາດູເນາະ ໄມ່ມານັ່ງດູຕົງນີ້ ເຂົາກໍໄມ່ຢາກທຳ ດຽວກໍຮ້ອງໄຫ້ງໍແງເນາະ ຕາມພາສາເດັກ ກໍໄມ່ແປກເນາະ. ບ່າວຍອດກໍຍັງບໍ່ທັນໄດ້ມີທຶນເນາະພີ່ນ້ອງເນາະ ບໍ່ທັນໄດ້ມີທຶນໄດ້ຊື້ເນາະ ແຕ່ກໍມີຜູ້ໃຫຍ່ໃຈດີພີ່ນ້ອງ ພີ່ຄົນໄທເນາະ ທີ່ຈະຊື້ຫຍັງ ເກົ້າອີ້ເນາະ ບໍ່ວ່າພີ່ນ້ອງເນາະ ໂຕະທຳການບ້ານແຫຼະພີ່ນ້ອງ ບ່າວຍອດວ່າເນາະ ຄືແບບວ່າຈະໄດ້ນັ່ງຂຽນນະພີ່ນ້ອງ ມັນຈະບໍ່ໄດ້ລຳບາກເດັກເນາະ ກໍຈະງ່າຍຂຶ້ນ. ກໍຂອບຄຸນທາງພີ່ຄົນໄທທີ່ມີນ້ຳໃຈເນາະ ມີນ້ຳໃຈທີ່ຈະໃຫ້ບ່າວຍອດພີ່ນ້ອງ ໃຫ້ບ່າວຍອດໄດ້ເຫັນເນາະ ໃຫ້ບ່າວຍອດໄດ້ເຫັນວ່າເຮົາໄມ່ໄດ້ຮູ້ຈັກກັນເນາະ ເຮົາໄມ່ໄດ້ຮູ້ຈັກກັນເນາະ ໄມ່ໄດ້ເຄີຍເຫັນໜ້າເນາະ ແຕ່ວ່າຄວາມມີນ້ຳໃຈພີ່ນ້ອງ ຄືນ້ຳໃຈຂອງຄົນໄທນີ້ ບ່າວຍອດວ່າຍອມຮັບເລີຍພີ່ນ້ອງ ຍອມຮັບເລີຍວ່າເພິ່ນນີ້ເປັນຄົນນ້ຳໃຈດີເນາະ ນ້ຳໃຈດີທີ່ແບບວ່າຊອບຊ່ວຍເຫຼືອຜູ້ອື່ນເນາະ. ຄືຈັ່ງບ່າວຍອດນີ້ຕົກທຸກໄດ້ຍາກເນາະ ມາທຳງານໃໝ່ພີ່ນ້ອງ ເຂົ້າມາໃນເມືອງໃໝ່ກໍຄືປັບໂຕປັບຊີວິດໃໝ່ເນາະ ຖືວ່າເລີ່ມຕົ້ນໃໝ່ ກໍຄ່ອນຂ້າງທີ່ ຄັບຜົມ ຄັບ ຂຽນໄປເລີຍຄັບ. ຄືຈັ່ງແບບວ່າໄດ້ເຫັນຫຼາຍສິ່ງຫຼາຍຢ່າງເນາະ ທີ່ຢູ່ກັບປະເທດໄທເນາະ ນ້ຳໃຈຂອງຄົນໄທທຸກຢ່າງຄືພູມໃຈເນາະ ບ່າວຍອດພູມໃຈ. ຄືວັນນີ້ມາດູເນາະ ມາດູລູກເນາະ ມາໃຫ້ກຳລັງໃຈນ້ອງອ້າຍທຳການບ້ານ. ຖືວ່າບ່າວຍອດອາດຈະເປັນຄົນທີ່ພູດໄມ່ຄ່ອຍເກັ່ງເນາະ ອາດຈະ ຖ້າທຳຄລິບກໍອາດຈະໄມ່ໄດ້ຄຸນນະພາບເໝືອນເພື່ອນເຂົາເນາະ ແຕ່ບ່າວຍອດກໍພະຍາຍາມເຕັມທີ່ພີ່ນ້ອງ ໃຫ້ຄລິບທີ່ແບບວ່າບ່າວຍອດເຮັດມັນກະມີຄວາມຈິງໃຈເນາະ ມາກທີ່ສຸດ ເພາະວ່າບ່າວຍອດ ຄລິບບ່າວຍອດແທບຈະບໍ່ໄດ້ຕັດຕໍ່ເລີຍເນາະ ບໍ່ໄດ້ຕັດຕໍ່ເຕີມແຕ່ງ. ສິ່ງທີ່ບ່າວຍອດເວົ້າອອກໄປກໍຄືຈາກຄວາມຈິງໃຈເນາະ ຈາກຄວາມຮູ້ສຶກຂອງບ່າວຍອດເລີຍເນາະ ທີ່ບ່າວຍອດຮູ້ສຶກແບບໃດ ບ່າວຍອດກໍເວົ້າລົງໄປແບບນັ້ນເນາະ ໃນຄລິບບ່າວຍອດນະພີ່ນ້ອງ. ກໍຖືວ່າຖ້າຫາກວ່າມັນອາດຈະຖືກໃຈແດ່ເນາະ ຫຼືວ່າບໍ່ຖືກໃຈແດ່ເນາະ ຂອງແຕ່ລະຄົນ ກະແລ້ວແຕ່ມຸມມອງເນາະ. ສຳລັບບ່າວຍອດ ບ່າວຍອດທຳເຕັມທີ່ເນາະ ທຳທຸກຢ່າງທີ່ບ່າວຍອດຈະທຳໄດ້ເນາະ. ຂອບຄຸນພື້ນແຜ່ນດິນໄທທີ່ໃຫ້ບ່າວຍອດໄດ້ມີໂອກາດນຳລູກມາຮຽນໃນປະເທດໄທເນາະ ອາໄສພື້ນແຜ່ນດິນໄທເນາະ ຈະໄມ່ມີຄຳວ່າເນລະຄຸນແນ່ນອນເນາະ ຈະໄມ່ມີຄຳວ່າໄມ່ສຳນຶກແນ່ນອນ. ບ່າວຍອດຂໍກາບ ນະ ຕົງນີ້ແຫຼະພີ່ນ້ອງວ່າ ບ່າວຍອດຂອບຄຸນເນາະ ປະເທດໄທເນາະ ຂອບຄຸນຄົນໄທທີ່ໄມ່ເຄີຍລັງກຽດເນາະ ໄມ່ເຄີຍລັງກຽດແຮງງານລາວເນາະ. ບ່າວຍອດຂອບຄຸນຈາກໃຈບ່າວຍອດເອງເນາະພີ່ນ້ອງເນາະ. ຖືຄັນບ່າວຍອດເວົ້າແລ້ວກະນ້ຳຕາແທບວ່າຊິໄຫຼເນາະພີ່ນ້ອງ ເພາະວ່າຄືຈັ່ງບ່າວຍອດກະເປັນຄົນໜຶ່ງພີ່ນ້ອງທີ່ໄດ້ມີໂອກາດມາຢູ່ໃນປະເທດໄທເນາະ. ຂອບຄຸນປະເທດໄທ ຂອບຄຸນພີ່ຄົນໄທທີ່ໄມ່ເຄີຍລັງກຽດເນາະ ໄມ່ເຄີຍລັງກຽດບ່າວຍອດເອງເນາະ ທັງທີ່ເປັນຄົນຕ່າງດ້າວເນາະ ມາຫາກິນໃນປະເທດໄທເນາະ ກໍໄມ່ໄດ້ເຄີຍລັງກຽດເນາະພີ່ນ້ອງ. ສຳລັບຄລິບນີ້ເນາະ ຜູ້ໃດທີ່ເຂົ້າມາເບິ່ງ ພີ່ນ້ອງກໍຢ່າລືມຝາກກົດແຊ ກົດໄລ ກົດຕິດຕາມ ເພື່ອເປັນກຳລັງໃຈໃຫ້ບ່າວຍອດ ແຮງງານລາວ Channel ເນາະພີ່ນ້ອງເນາະ. ສຳລັບຄລິບນີ້ ບ່າວຍອດກັບລູກຊິຂໍລາພີ່ລານ້ອງໄປກ່ອນພີ່ນ້ອງ. ບ່າວຍອດກໍນັ່ງເບິ່ງລູກທຳການບ້ານຕໍ່ໄປເນາະ ເພື່ອຈະເປັນກຳລັງໃຈໃຫ້ລູກຊາຍພີ່ນ້ອງ. ສຳລັບຄລິບນີ້ ບ່າວຍອດຊິຂໍລາພີ່ລານ້ອງໄປກ່ອນ. ສະຫວັດດີຄັບ.